ວິຊາເຄມີ 6 ການສ້າງສີ ແລະ ເມັດສີ, ການແກ້ບັນຫາຄວາມຄົງທົນ ແລະ ຄວາມປອດໄພຂອງສີທາອາຄານດ້ວຍວິທີການທາງວິທະຍາສາດເຄມີ. ນຳສະເໜີໂດຍ ນາຍທະນິສອນ ວົງສາ, ຊັ້ນມັດທະຍົມສຶກສາປີທີ 6/2, ອາຈານຜູ້ສອນ ອາຈານທະນະໄຊ ຫິລັນພັດທະນະວິລຸນ, ອາຈານເອັຟ. ບັນຫາສີທາພາຍນອກມັກຊີດຈາງ ແລະ ຫຼຸດລ່ອນງ່າຍເມື່ອເຈີແດດຈັດ, ລວມເຖິງການປົນເປື້ອນຂອງໂລຫະໜັກໃນເມັດສີລາຄາຖືກທີ່ເປັນອັນຕະລາຍຕໍ່ສຸຂະພາບ. ສົມມຸດຕິຖານຂອງບັນຫາ ການໃຊ້ກາວຄຸນນະພາບສູງທີ່ທົນແດດໄດ້ດີ ປະສົມກັບແມ່ສີທີ່ມີເກາະປ້ອງກັນແສງທີ່ຜ່ານການເຄືອບຜິວ ຈະຊ່ວຍໃຫ້ສີທົນທານຕໍ່ສະພາບອາກາດໄດ້ດີຂຶ້ນ ແລະ ມີຄວາມປອດໄພສູງກວ່າສີມາດຕະຖານ. ຕົວແປຕົ້ນ ຊະນິດຂອງເຣຊິນ ແລະ ຊະນິດຂອງເມັດສີ. ຕົວແປຕາມ ຄ່າການປ່ຽນແປງຂອງສີ ແລະ ປະລິມານໂລຫະໜັກທີ່ລະລາຍອອກມາ. ຕົວແປຄວບຄຸມ ຄວາມໜາຂອງຟິມສີ, ອຸນຫະພູມ ແລະ ຄວາມຊື້ນ. ການຕວດສອບສົມມຸດຕິຖານ, ການທົດລອງ, ວິທີການ. ຕຽມແຜ່ນຕົວຢ່າງສີສອງສູດ, ນຳໄປທົດສອບໃນເຄື່ອງເລັ່ງສະພາບອາກາດເປັນເວລາ 1000 ຊົ່ວໂມງ ເພື່ອຈຳລອງສະພາບແດດ ແລະ ຝົນ. ການລວບລວມຂໍ້ມູນການທົດລອງ, ຕາລາງຂໍ້ມູນ, ສູດທີ 1 ສູດປົກກະຕິ, ສ່ວນປະສົມຫຼັກ, ກາວທົ່ວໄປ ບວກແມ່ສີປົກກະຕິ, ຄວາມຊີດຈາງ, ຊີດຈາງມາກ, ຄວາມປອດໄພ, ພົບສານປົນເປື້ອນ. ສູດທີ 2 ສູດທົດລອງ, ສ່ວນປະສົມຫຼັກ, ກາວພິເສດ ບວກແມ່ສີເກຣດພຣີມຽມ, ຄວາມຊີດຈາງ, ແທບໄມ່ຊີດເລີຍ, ຄວາມປອດໄພ, ປອດໄພ 100 ເປີເຊັນ. ສະຫຼຸບຜົນການທົດລອງ ແລະ ຂໍ້ສະເໜີແນະ. ສະຫຼຸບຜົນການທົດລອງ. ຜົນການທົດລອງເປັນໄປຕາມສົມມຸດຕິຖານທີ່ຕັ້ງໄວ້, ໂດຍສູດສີທີ່ພັດທະນາຂຶ້ນມີຄວາມຄົງທົນສູງ ແລະ ມີຄວາມປອດໄພຕໍ່ການໃຊ້ງານ. ຂໍ້ສະເໜີແນະ. ໃນອະນາຄົດຄວນພັດທະນາສູດສີຊະນິດນ້ຳເພື່ອລົດກິ່ນຂຸນ ແລະ ສານລະເຫີຍທີ່ເປັນອັນຕະລາຍຕໍ່ສິ່ງແວດລ້ອມ, ທຳໃຫ້ເປັນມິດຕໍ່ສິ່ງແວດລ້ອມມາກຍິ່ງຂຶ້ນ. ຂໍຈົບການນຳສະເໜີພຽງເທົ່ານີ້ຄັບ. ຂອບຄຸນຄັບ.